መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና፣ ምን እሊ እንዴ አትሌና ለእግል ዮም ዱሉይ ለአክባር እግል ንቀድም እግልኩም ቱ። ከክማ ልሙድ ሰልፍ ክሉ አርእስ አክባር። እት አቅሊም ጋሽ ባርካ እብ ሰበት ፈሀም ሰርገሎት ማይ ወድዋር ወአህምየት ተስጂል ካዳስተር መሓደራት ተሀየባ። ዲብ አቅሊም ዐንሰበ እብ ሰበት ኤችአይቪ መሓደራት ተሀየበ ከላ። ውዛረት ሐርስ ዲብ አቅሊም ቅብለት በሐር ቀያሕ ንሹር ለሀለ ዐንበጣ ባዶብ ሐን መራቀበት እግል ልእቴ ትትሐረክ ህሌት። ዲብ ፍዕል እግል ለውዓል ሰእየት ጋብአት ቱ ለዐለት እትፋቅ እስራኤል ወሐማስ ተዐንቀፈ። ሕኩመት ዲሞቅራጥየት ጅምሁርየት ኮንጎ ዲብ ዐዳ ፍሩር ዐለ ዴሽ ሕፍዝ ሰላም እግል ልፍገረ እትፋቅየት ገብአት። ሕኩመት ማሊ ዲብ መዲነት ባማኮ መአሰሰት ተዕዲን ደሀብ እግል ትትበኔ ምስል ሩስያ አተፈቀት። ምን አርእስ አክባር እት ተፋሲል አክባር። እት አቅሊም ጋሽ ባርካ ፈሀም ሰርገሎት ጀሃት ዲብ ቀድየት እዳረት አርድ፣ ማይ ወድዋር ወአህምየት ተስጂል ካዳስተር መሓደረት ተሀየበ። እት አቅሊም ጋሽ ባርካ ለሸቁ ለሰርግሎ ጀሃት ሕኩመት ዲብ ሕፍዘት አርዛቅ ጠቢዐት ዲብ መዓል መትነፋዕ ወእዳረት አርድ፣ ማይ ወድዋር ተስጂል ካዳስተር ህዬ ፍንቲት ለዐለ እሎም ፈሀም እንዴ ዐበ አተላላይ ናይ ኩሉ አርዛቅ እግል ልትአከድ ምን ለዐል ምድር ለትበነ ለኢልትሐረክ ሓጃት እብ ቃኑን እግል ልትሰጀል ለአማማ መሓደራት ዲብ ዮም 21 ወ22 ኖቨምበር ዲብ ባረንቶ ተሀየበ። እተ እብ ውዛረት አርድ፣ ማይ ወድዋር ለትነዘመ መሓደራት ሓለት ድዋር እብ ደረጀት አቅሊም፣ አዋጅ፣ መምርሕ ዳፍዖት እዳረት ወሕፍዘት ድዋር፣ ተእሲር መሻርዕ ዐማር ድዋር፣ መምርሕ እዳረት ግድፍ አሰሶት ወእዳረት ሕዛዕ፣ አዋጅ ማይ፣ አዋጅ አርድ ወእዕላን ቃኑኒ እተ ክምሰልሁመ፣ አህምየት ተስጂል ካዳስተር ወመምርሕ እተ ለልብል አርእስ ለረከዘ ለሀላ ቴለል ዲብ ሕሳብ ለአተ ሸርሕ ፋይሕ ትቀደመ። እብ አሳስ ዲብ አዋጅ ቀዋኒን ወመምርሕ ለልተንከብ እንዴ ገብአ፣ ሓድረት ሓለት ድዋር ወአርዛቅ ጠቢዐት ለቃርን ተውዲሕ እብ ዓኒ ልግበእ ወእብ አምር ወህምሌ ዲብ ድዋር ተእሲር እግል ሊዴ ለቀድር መዋዲት ልትረአ ሰበት ሀለ፣ እግል ልትከረዕ ፈሀም ወምጅተማዕ ዲብ ሕፍዘት ርዝቅ ጠቢዐት ወአህምየት ድዋር ለለዐበ አትፋዝዖት እግል ልታላሌ ክምሰል ዋጅብ ትሸርሐ። አግቡይ መትነፈዕ ራትዕ ናይ አርድ፣ ማይ ወድዋር ሕርያን ለአለቡ ዋጅብ ክል መዋጥን በህለት ለቡ ዋጅብ ክል መዋጥን ክምሰልቱ ለሸርሐው መስኡሊን ወሰብ ምህነት ናይ መአሰሳት ወመጃላት እብ አውለውየት ለሻርኮ ክምሰልቶም አተበተው። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ እተ ሓለፈያ ልእከት፣ ዲብ አቅሊም ቀድየት ሕፍዘት ድዋር ወእዳረት ግድፍ እብ ዋጅብ እንዴ ትጻበጠ ልትከደም እቱ ክም ጸንሐ፣ ተውዘዕ አርድ ሐርስ ህዬ ጥሉቅ ወመራቀበት ለነቅሰት ምኑ ክምሰል ዐለ እንዴ ሐበረ፣ እብ ሰበብ ናይ እሊ ዲብ ድዋር ለጀረ ደረር ለለአቀልል መባደራት ልትነሰእ ክም ሀለ፣ እግል ልትደቀብ አውለውየት ክምሰል ልትሀየቡ አፍሀመ። አከዶት ደሐን ድዋር ምስል አትመሞት አማነት ሽዋዳ ለገይስ ዋጅብ መዋጥኒን ክምሰልተ ለሐበረ ወዚር አርድ፣ ማይ ወድዋር አሰይድ ተስፋይ ገብረስላሴ፣ እዳረት አርዛቅ ብስር ወመቅደረት ለጠልብ ምስል አተላላይ አጅያል ለገይስ መጃል ሰበት ቱ፣ ክሉ ለልትርኤ ናይ ጠቢዐት ወአዳም ለለአመጽኡ ጅንስ ብቆት ዲብ ወግም ለለአተ ስታት እንዴ ፈግረ ለልትቀየስ ወፈዓል ምስዳራት ነስእ ወቅት ለጠልቡ ክምሰልቱ ወደሐ። ሙሽተርከት እብ ጀህቶም፣ አደጎት ተውዘዕ አርድ ምስል ኪደት ቃኑን ገብእ በህለት መሰምስ ቃኑን ገብእ ሰበት ሀላ፣ ሐል እግል ልትባሰር እሉ፣ እብ አግቡይ ጥሉቅ ዲብ መትነፈዕ ሐን አርድ ለሀለ ማይ ሽሩጣት እግል ልግበእ እግሉ፣ እዳረት ንዛም ክዳማት ማይ ደገጊት እግል ልስኔ፣ ከራብ ዕጨይ እግል ትትከራዕ ወበራ ለገብአ ወራታት ገራጅ መራቀበት እግል ትግበእ እቱ ለልብል ረአይ ቀደመው። እት ምደርየት አቅሊም ዐንሰበ፣ በለት አቅሊም ዐንሰበ እግል ራቀቦት ሕማም ኤችአይቪ ኤድስ ዲበ ደህረት ደረጀት እግል ልትከረ ለአማማ መሓደራት ተሀየበ። እተ ምን መአንበት ወሬሕ ኦክቶበር እንደ አንበታ ለተሀየበ መሓደራት ዲብ ሰበብ ወመሻክል አብሳር ዳፍዖት ብቆት ደማነት ለአለቡ እጅትማዕ ወቀሎት ፈሀም ዶር መሻረከት ዲብ ሰብ ሽርካት ሸርሕ ፋይሕ ትቀደመ ከሀላ። በል እሊ አንፋር መሕበር ብድሆ ፈርዕ አቅሊም ዐንሰበ ተንዚም አረይ ወሀደፉ ወመትፈንታይ ወመሻክሉ ፍቲ ወረሕመት እብ መጆብ ዲብ ሙጅተማዕ ለከልቅ ውፋቅ ወዲበ መጽእ ወክድ ተእሲር ወአግቡይ ባልሖቱ ለከስስ ሸርሕ ሀበው። ሙሽተርከት ለመሓደራት ዲብ አምዕላይት ሐረካቶም ወደማነት ዓፍየቶም ወድዋሮም እተ ክምሰልሁመ አከዶት ሙስተቅበል ባርህ ለሰደ ክምሰልቱ እንደ ሐበረው አተላላይ እግል ለህሌ እግሉ ትፋነው። ዲብ ብዙሕ ድዋራት ግንራሪብ አቅሊም ቀበት በሐር ቀያሕ ንሹር ለሀለ ዐንበጠ ባዶብ ሐን መራቀበት እግል ልእቴ ታየኖት ትትነዘም ክምሰል ህሌት ተአመረ። ምስል ህለየት ሓለት ጀው ድዋርና ወዐድና፣ ዮም ዓም ዓመት ዲብ ብዙሕ ክፋል ግንራሪብ ቅብለት በሐር ቀያሕ ዐንበጠ ባዶብ ምዱድ ክም ሀለ ውዛረት ሐርስ ሐበረት ከልእት። አንፋር ልጅነት ውቁል መራቀበት ዐንበጠ ባዶብ ምስል ውቁላም ሰብ መቅደረት ወመስኡሊን አቅሊም ቅብለት በሐር ቀያሕ እበ ወዴቱ ታያን፣ እምበለ ዲብ ዐድና ለልትወለድ ዐንበጠ ምን ድወል ብዕድ ለፈርር ዐንበጠ ሰበት ሀለ፣ ምስል ሓለት ጀው ውጢት ዲብ ዐድና እንደ መጽአ ምን ምዴርየት ቅሮረ እስክ ገልዐሎ ምዱድ ክም ህለ፣ ዲብ ውዛረት ሐርስ ወኪል ውሕደት ባልዒን ዐለይታይ አሰይድ ኤፍሬም አሮን አፍሀመ። አሰይድ ኤፍሬም እንደ እትለ፣ ዐንበጠ ባዶብ አዳም እተ ኢነብር አካናት ለልትፋረ ሰበት ቱ፣ ዝያድ ድቁብ ክምሰልቱ እንደ ሐበረ፣ እግል ራቀበቱ ዲባ ቀደም እላ ለተአሰሳ ሰለስ ንቃጥ በህለት ገድም ሐሊብ፣ እመህሚመት ወሽዕብ ክምሰል መበገስ እንደ ገብአ፣ ወራት መራቀበት ትርድት ገብእ ክም ህሌት፣ እስክ እለ ህዬ ዲብ ዝያድ 120 ሄክታር መራቀበት ክምሰል ገብአት ወትተላለ ክምሰል ህሌት አፍሀመ። አሰይድ ኤፍሬም ደንጎባ፣ ሓለት ዝላም ትተላለ ሰበት ህሌት፣ ዐማር ዘርእ ዲብ ሓለት ደረጀት ክምሰል ህሌት፣ ገሽለት ዐንበጣ ባዶብ ህዬ እግል ትትከራዕ ውዛረት ሐርስ መዳሊት ትወዴ ክምሰል ህሌት እንደ ሐበረ፣ ክም ዲማ ሸዓብ፣ እዳራት ወዴሽ ዶሮም እግል ለዓቡ አትፋቀደ። እድንያይ ሳምን ወቆለት ፈሀም ደዋ ድድ ባክቴርያ ዲብ ምዴርየት ደቀምሐረ ትሰርገል ህሌት። ማሌ 22 ኖቨምበር ዲባ ገብአ እብ አሲራር ለተሌት ዓደት መዲካል ዳይረክተር እስብዳልየት ደቀምሐረ ዶክተር ዮሴፍ የማኔ ኢራትዕ አግቡይ መትነፋዕ ድድ ባክቴርያ ደዋ እብለ ህለያ ወሐቆ አተላላ ዲብ ሰነት 2005 ዲብ አፍሪቅያ ወኤስያ እብ ሰበት ከህላት ለጠወረ ወንፋር ለጀረ ሞት ምነ እብ ሰራጣን ለጀረ እብ ዕጹፋት እግል ትትወቀል ክምሰል ቀድር እድንያይ ተቅሪር ዓፍየት ለአበርህ። ከህላት ድድ ባክቴርያ ንክራዕ እበ ትብል ስቅራት ለሔሰ መትነዛም ለቡ አትፋዝዖት እግል ልግበእ በርናምጅ ክም ሀላ ሸርሐ። እተ አምዕል ለሀ ምን እስብዳልየት ደቀምሐረ ወዐዙመት ለገብአት እሎም ሰብ መቅደረት መሓደራት ክምሰል ሀበው ወኪል ኤሬና አፍሀማ። ሙዲር ምዴርየት ደቀምሐረ ሰይድ የማነ አበራ ዲብ አስመዐ ከሊመት፣ መትነፋዕ ደዋ ድድ ባክቴርያ እምበል ቀራር በዐል መቅደረት ምህነት ዴራይ ሰበት ቱ፣ ሸዐብ ልትቀደም ለሀላ መምሐደራት ወጎማት ሰብ ምህነት እብ ዋጅብ እግል ልታብዖ ወዲብ ፍዕል እግል ለአውዕሉ ትፋነ። ፈሬዕ ኮንፈደራሊ ሸቃላ አቅሊም ግብለት በሐር ቀያሕ ምስል መክተብ ፖሊስ እንደ ተዓወነ፣ ምስለ ዲብ አሽቃል ጨዋ ዐሰብ ለሸቁ ወሰብ መዝ ሚነት ዐሰብ ለሸቁ ሸቃላ ፈሀሞም ዲብ ቃኑን ለለዓበ መሓደራት ነዘመ። ለእብ ቃእድ ፖሊስ አቅሊም ግብለት በሐር ቀያሕ ኮሎኔል ጎይትኦም ገብረጻድቅ ለተህየበ መሓደራት፣ ወራት ፖሊስ፣ ጣቢዓት ጀራይም ወዐገብ፣ ናይ እቅትሳድ ወእጅትማዕየት ደረር ጀራይም ወብዝሐ ለልትርኤ ጀራይም ወዐገብ ዲባ አቅሊም ለከምክም ዐለ። ቃኑን ለቀይድ ወክሉ አክል ሕድ ለወዴ እግል ልግበእ ክምሰል ቡ እንደ ሐበረ፣ ኢአምር ቃኑን ምን ረፍዕ መስኡልየት ሰበት ኢለአድሕን፣ ሸቃላ ክም ክሉ መዋጥን ፈሀሞም እት ቃኑን እንደ ዐበው፣ ዲብ ዳፍዖት ጀራይም መሻረከቶም እግል ለአዚዶ ክምሰል ወጅብ አትፋቀደ። ሌተና ኮሎኔል ጎይትኦም እንደ እትላ፣ ጀራይም ወሙጅሪሚን ለለአበዕዳት ሸሪፍ ወሸዐብ ኤረትርያ አግደ ዒን ሰላም ውፋቅ ወመስኩበት ክምሰልቱ እንደ አፍሀመ፣ ዋልዴን አጀኒቶም እብ ሰዋልፍ ረበዮት እብ ዋጅብ እግል ልወጅሆም ህዬ ትፋነ። መስኡል ፈሬዕ ኮንፈደራሊ ሸቃለ ኤረትርያ ሰይድ ሑሴን ካልድ እብ ጀህቱ፣ ለመሓደራት አተላላይ ናይላ ፈሀም ሸቃላ እግል ልዕቤ ወአፍረየቶም እግል ልዚድ ለገብአ ወራታት ክምሰልቱ እንደ ሐበረ ህዬ፣ ጀራይም ወዐገብ ዲብ ዳፍዖት ወድፍዓት ክምሰሉ ርፍዓት መሻረከቶም እግል ትዚድ ለአመመ ክምሰል ተአፍሀመ። እሊ ክእነ ዲብ እንቱ፣ ክዳማት ስጅን ወተእዲብ ዐሰብ ምህናት ለአድረሰቶም ናይ ቃኑን ሰጅኒን ዲብ 18 ኖቨምበር አድሐረ። እብ ጀህት ብዕደት ዲብ ቃኑን ለረከዘ መሓደራት እት ጸሮና፣ ሰንዓፌ፣ ዐዲ ቀይሕ ወናቅፋ ክምሰል ተሀየበ ወካይል ኤሪና ኦሮትካ ከምን አካኑ ሐበረው። መክተብ ውዛረት ዐመል ወመንገፎ እጅትማዕየት ዲብ ምዴርየት ከረን እብ እዳረት እግላ በህለት እብ እዳረት ለትለየለው 240 ደራሳ ግድዓም ናይ አላት ምህሮ ሰዳየት ወዳ። መስኡል ለመክተብ አሰይድ ሰለሙን መሐሪ፣ ሀደፍላ እብ ሰበብ መሻክል እቅትሳድ ምን ዐግሎ ተዕሊም ለረይሞ አጀኒት እግል ኢለሀሉ ክምሰልቱ አፍሀመ። አሰይድ ሰለሙን እንደ እትላ፣ ቀደም እላመ፣ እብ መባደረት አፍራድ እግል 10 ደራሳይ ግድዓም 30,000 ናቅፋ ለትትዋገም ሰዳየት ጋብአት ክምሰል ዐለት፣ ወእብ መዓወነት መዳርስ ወመክተብ ውዛረት ዐመል ወመንገፎ እጅትማዕየት እግል ዝያድ 250 ደራሳይ ሰዳየት እግሩሽ ተስጂል ክምሰል ገብአት አፍሀመ። ሓይሳም ሙተቅብለትና አክባር ቀበት ዐድ ዲብ እሊ እንዴ አትማምና፣ አዜ ዲብ አክባር ካርጅ እግል ነዐዴክም። ዮም ሰዓት 8 አስቡሕ ዲብ ፍዕል እግል ልውዓል ሰእየት ጋብአት ቱ ለዐለት ፍንጌ እስራኤል ወሐረከት ሐማስ ናይ ፈለስጢን ለትባጽሐት አርበዕ አምዕል ለትጸንሕ ናይ ዶል እትፋቅየት አብጠሮት ዘብጥ ወዐተቆት ዘሆታት ክምሰል ተዓንቀፈት ትሸርሐ። በዐል ንሳል ድፋዕ እስራኤል ዲበ ሀበዩ ሙእተመር ሰሓፊ፣ ዲብ 23 ኖቨምበር እተ ትበጽሕ ላሊ ዲብ 300 አህዳፍ ሐማስ ለክፍ ክምሰል ወዴት እንደ ሸርሐ፣ ለእትፋቅየት ፈዓልየተ አስክ ኢተአከደት ለገብእ ዐመልያት ዐስከርየት ክምሰል ለአተላሌ አትአመረ። ክም ሰብ ምግብ ሸቅያ ለህለያ ቀጠር ወምስር ዲበ አፍገራየሁ ሸሬሕ፣ ፈዓልየትለ እትፋቅየት ገሌ መሐለኪት ክምሰል ሳደፈዩ እንደ ሐበረያ፣ ሐዲስ ሕዱድ ወቅት እግል ልትሓበር እቱ ክምሰልቱ አትአመረያ። እብ አሳስለ እትፋቅየት ሐማስ አንስ ወአጀኒት ለብእቶም ሕምሰ እስራኤሊን ዝሆታት እግል ትትዐለቅ፣ እት አካኖም ህይ እስራኤል ጻብጠቶም ለጸንሐት አንስ ወምን ተሐት 19 ሰነት ለዐማሮም 105 ፈለስጢኒን እግል ትትዐለቅ ቱ። ለእትፋቅየት እብ ተውሳክ ሰዳየት እንሳንየት፣ ደወ ወፕትሮል ዲብ ቅጣዕ ቃዛ እግል ልእቴ ለትሳምሕ፣ ወዲብ አርበዕ አምዕል እስራኤል ዲብ ቅጣዕ ቃዛ ለክፍ እግል ኢቲዴ ወለገብአ ልግበእ ወድ ፈለስጢን እግል ኢትጽበጥ ለልብል ብእቱ። እብ ጀህት ሰብ ሰልጠት እስራኤል ፈግር ለህሌት ሐብሬ፣ ዲብ ሕዱድ ወክድ ወጽበጥ ናይለ እትፋቅየት ተቅይር እግል ልግበእ ክምሰልቱ ለልአተንብህ ክምሰልቱ ለቀድየት ምን ቅሩብ ለደሉ መሐልሊን ሸርሐ ህለው። ዲሞቅራጥየት ጅምሁርየት ኮንጎ እግል ዝያድ 20 ሰነት ዲብ ዐዳ ፍሩር ለዐለ ዴሽ ሕፍዝ ሰላም እግል ልፍገር ለተቀድር እትፋቅየት ዲብ ዮም 22 ኖቨምበር ምስል ሙነዘመት ምጅልስ ቅራን ክምሰል ፈርመት ህዬ ተአመረ። ወዚር ካርጀት ክሪስቶፍ ቱሉንዱለ ዲበ ሀበዩ ሙእተመር ሰሓፊ፣ ዲብ ምፍጋር ጸሓይ ዐዱ እግል አከዶት ሰላም ለልብል ሀደፍ ሰበት ኢትሐቀቀ፣ ምስለ ዴሽ ሕፍዝ ሰላም ለዐለት ናይ መዓወነት እትፋቅየት ክምሰል አክተመት ወደሐ። ምናተ ለዴሽ ሕፍዝ ሰላም ምነ ዐድ እብ ሰበትለ ፈግር እቱ ወክድ ለተሀየበ ሕዱድ ወቅት ክምሰል አለቡ እሙር ህለ። ርኢስ ኮንጎ ፍሊክስ ሸክሰኪዲ ዲበ ሐልፈ ወርሕ ሴፕተምበር፣ እግል ምጅልስ ዓም ሙነዘመት ምጅልስ ቅራን ዲበ አስመዐ ከሊመት፣ ዝያድ 15,000 አንፋር ዴሽ ሕፍዝ ሰላም ዲበ ሐጭራ ወክድ እግል ልፍገር ምስለ ሙነዘመት ክምሰል ለህድግ ክምሰል ሸርሐየ ልትዘከር። ድድለ ዴሽ ለአመመ መቃወማት ሸዐብ ዲብ ብዙሕ ድዋራት ምፍጋር ጸሓይ ለዐድ ገብእ ክምሰል ሀሌ ተአመረ። ሕኩመት ማሊ ዲብ መዲነት ባማኮ መአሰሰት ተዕዲን ደሀብ እግል ቲዴ እግል ትብኔ፣ ዲብ ብዙሕ ናይ ተጃረት ወብንየት ተሕትየት መጃላት ለበቱ እትፋቅያት ምስል ሩስያ ክምሰል ፈርመት ህዬ አትአመረት። ለመአሰሰት ሐዳስ ክል ሰነት ሐድ 2,000 ኩንታል ደሀብ ናይ ሰፈዮት መቅደረት ክምሰል በ እሙር ህላ። ዐመልየት ብንየትላ ዲብ እቅትሳድ ማሊ ዶር ዐቢ ክምሰል በ ለትሸርሐት መአሰሰት እበ ከስስ ለተሀየበ ተፋሲል ሐብሬ ምንመ አለቡ፣ ለትፈረመት እትፋቅየት ላኪን፣ ዲበ መጽእ አርበዕ ሰነት እት ፍዕል እግል ትውዓል ክምሰልቱ እሙር ህላ። እት ማሊ፣ ደሀብ ኦሮት ምነ እግደ ዒን ተስዲር ወለትወቀለ እተይ ለልትረከብ ምኑ ርዝቅ ጠቢዐት ክምሰልቱ ልትሐበር። ወዚር ማልየት አሎሶኒ ሳኑ እተ ሀበዩ ሸሬሕ፣ ብንየትለ መአሰሰት ሕኩመት ማሊ ፈርያት ዐዳ እንደ ራቀበት ለወጅብ እታ ዲብ አከዶት ወእቅትሳዳ ዲብ አስንዮት አህምየት ክምሰል ቡ ህዬ ልትሸራሕ። ምን ማሊ ቀደም እላ ምስል ሩስያ ብዙሕ ናይ ዐስከርየት ወአምን እትፋቅየት ክምሰል ፈርመትመ ህዬ ልትሀደግ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት አቅሊም ጋሽ ባርካ እብ ሰበት ፈሀም ሰርገሎት ማይ ወድዋር ወአህምየት ተስጂል ካዳስተር ተሀየበ። ዲብ ዐንሰበ እብ ሰበት ኤችአይቪ መሓደረት ተሀየበ። ውዛረት ሐርስ ዲብ አቅሊም ቅብለት በሐር ቀየሕ ንሹር ለሀለ ዐንበጣ ባዶብ ዲብ ሐን መራቀበት ተአትሐረክ ህሌት። ዲብ ፍዕል እግል ልውዓል ሰእየት ጋብአቱ ለዐለት እትፋቅ እስራኤል ወሐማስ ተዐንቀፈ። ሕኩመት ዲሞቅራጥየት ጅምሁርየት ኮንጎ ዲብ ዐዳ ፍሩር ለሀለ ዴሽ ሕፍዝ ሰላም እግል ልፍገር እትፋቅየት ገብአት። ሕኩመት ማሊ ዲብ መዲነት ባማኮ መአሰሰት ተዕዲን ደሀብ እግል ትትበነ ምስል ሩስያ አተፈቀት። ከገድም ሓይሳም መተንስየትና መተቅብለትና መታብዐትኩም ዲብ ነሐምድ፣ ለእግል ዮም እዱልዮም ለዐልና አክባር ቀበት ዐድ ወካርጅ ዲብ ልትሀም ሀላ።